པ་ཟེར་རེ་ཅས་གི་མ་བཞེངས་པའི་དགོན་པ། མ་གི་རུ་བརྟན་པོ་རུ་བཞུགས་སོང་ཟེར་ན་དགོན་པ་ཚོ་བཞེངས་པ། ང་ཅོ་ཅོ་ཕྲུ་གུ་ཕངས་སེ་ཁྱེད་རང་མཛེས་སེ་མོ་ལྟ་སེ་ཡོངས་པིན་ཅི་ཡ་ཡོངས་པིན་ཟེར་ན་ཉེ་རང་མ་ན་བདེ་མོ་ཚོར་ང་ཅན་ཚོར། གསན་མཁན་གཟིགས་མཁན་མི་མང་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ཡང་ང་ཏང་བི་ཌིའོ་སི་མ་ཞིག་ཁུར་ཏེ་ཉེ་ཚུགས་པ་མཇལ་ཏེན་ལེ། དེ་ནས་གོས་ཤིག་གོན་ཏེ་ག་རི་ཞིག་ཧྲུལ་ལེན་ཀ་རུ་སྐྱོད་ད་འགྲོ་ཀ་རུ་ཆ་འགྲོ་ཉེ་ཚང་མའི་ཐུགས་ལ་དགོངས་ས་འགྲོ། ཏན་ཏན་ལེ། དེ་ནས་དེ་རིང་ང་ཞ་དེ་ནས་ང་ཏང་ལ་དྭགས་ལ་ཙམ་ཞིག་ལྷུམ་མཁན་མཁས་པ་རྩེས་ལ་མཁས་པ་ཡང་དེ་མན་པ་ང་ཏང་ལ་དྭགས་སི་ཤེས་རིག་དང་འབྲེལ་ཏེ་དེ་ནས་དོ་སྣང་ཡོད་མཁན་ཚང་མ་དེ་ནས་འཛོམས་ཏེ་ང་ཞེ་གོལ་གོལ་ཅོ་ཅན་ལེ། དེ་རིང་པར་ཊི་ཅོ་ཅན་ལེ། དེ་སྐྱོད་པ་སང་དེ་ནང་ང་ཐུགས་ས་ལ་དག་ས་ཆེན་ཅིག་བཏང་ཡིན་ཇུ། སྐྱོད་པ་སང་དེ་ནས་དེ་རིང་ཨི་བི་ཌིའོ་ནང་ང་ཏང་ཤེས་རིག་དང་འབྲེལ་ཏེ་ཡང་ན་ང་ཏང་ཨི་ལ་དྭགས་སི་ལྷུམ་མཁན་མཁས་པ་ཙམ་ཞིག་ཡོད་ནང་དེ་ནས་ཁོང་དང་མཉམ་པོ་དེ་ནས་དེ་རིང་དྲི་བ་དྲིས་ལན་ཞུ་ནང་ཡ་ཁོང་གི་ཉམས་མྱོང་ཅིག་ཞུ་ནང་ཡ་ཚུགས་པ་བོར་ཆ་སི་ངས་བརྩོན་འགྲུས་ཅོ་ཅ་ཡིན་ལེ། སྐྱོད་པ་སང་དག་ས་ང་དེ་པར་ཊི་ཡ་ཆེན་ཅིག་བཏང་ཡིན། དེ་ནས་ཨ་ཁ་སླེབས་ཏེ་ན་དེ་ནས་ཉེ་ཞ་ཚང་མ་ཡང་ང་ཞེ་དེ་རིང་ཉི་མའི་པར་ཊི་བོ་ཡ་ང་ཅི་གོལ་གོལ་བོ་ཀོ་ཟུག་ཞིག་ཆ་རུག་དེ་སྐོར་ཅིག་ངས་ཉེ་ཞ་ཀུན་ལ་སྟན་ཡིན་ཇུ། དེ་ནས་ཉེ་ཞ་ཨི་བི་ཌིའོ་བ་ཚར་ཚར་ཚུགས་པ་གཟིགས་སེན་ཇུག་ལོ། དེ་ནས་ང་ཏི་ལ་དྭགས་སི་མཁས་པ་མ་མང་པོ་དེ་རིང་ཨི་ཀ་སྐྱོད་དོ་ཡོད་ཀྱག། དེ་ནས་ང་ཏང་ཨི་པདྨ་ཤྲི་དེ་ནས་ཨ་བ་ལེ་དངོས་གྲུབ་རྣམ་རྒྱལ་ཙོགས། དེ་ནས་ཡང་ང་ཏང་ཨི་མིའུ་ཟི་ཤན་ཡིན་འགྲོ་ཡ་གླུ་སལ་མཁན་ཡིན་འགྲོ་དེ་ཚོ་མཁས་པ་མ་མང་པོ་ཞིག་དེ་རིང་སྐྱོད་ད་ནོག། དེ་ནས་ཚང་མ་ནང་དེ་ནས་ང་ཏང་དེ་རིང་ཨི་བི་ཌིའོ་ནང་ང་དེ་ནས་སྤེ་ར་བཏང་ཅན་ཇུ། སྐྱོད་པ་སང་དེ་ནས་ངས་ཚང་མ་ཨི་བི་ཌིའོ་བ་གཟིགས་ས་མཛད་ཇུས་ཏེ་ཞུ་ཅན། ཐུགས་རྗེ་ཆེ་ཇུ་ལེ། བཀྲ་ཤིས་པར་གྱུར་ཅིག། བཀྲ་ཤིས་བདེ་ལེགས་དང་ལྡན་པར་གྱུར་ཅིག། དུས་གསུམ་ལ་བདེ་ལེགས་ས་ལ་ཉི་མ་ཤར། དུས་གསུམ་བདེ་ལེགས་ས་ལ་སྐར་མ་ཤར། ལྷ་རྗེ་ལ་སོགས་ལོ་མ་དང་ཇོ་རུ་མཆོག། གདོང་ལ་གནས་པའི་ཀླུ་རྒྱལ་འབྱུང་པོ་མཆོག། ལྷ་རྗེ་ལ་སོགས་ལོ་མ་དང་ཇོ་རུ་མཆོག། སྐྱིད་པོ་ལེ། འོ་ཡིན་ན་ད་ང་ཏི་ལ་དྭགས་སི་ཤེས་རིག་ཕྱུག་པོ་ཡིན་ནོག་ལེ། ཀ་ཟུག་གླུ་བདེ་མོ་ཀ་ཟུག་རྩེས་བདེ་མོ་ལེ། མ་སྐྱིད་པོ་ཡོངས་མ་སྐྱིད་པོ་ཡོངས་ས་ལེ། ད་སྟིང་མཇུག་པའི་ཀ་ངས་ང་ཏང་ཡི་ལ་དྭགས་སི་མཁས་དབང་མང་པོ་ཞིག་ག་དེ་ནས་ང་ཏི་ཤེས་རིག་པོ་ཙམ་ཞིག་ཁག་ཅན་ཡིན་ནོག་ཀ་ཟུག་ཁག་ཅན་ཡིན་ནོག་ཞུས་ཏེ་དྲི་བ་དྲིས་པ་ཁོང་ཨི་ཟུག་མོལ་ལ་མཛད། ཚང་མ་ལ་ཇུ་ལེ། ཤེས་རིག་ཞུ་མཁན་པོ་ང་ཚོ་ང་ཏང་སྤེ་ར་གཉིས་ཤིག་ནོག་ལེ། ཤེས་རིག་ཞུས་ཏེ་ཞུ། དེ་ནས་ཨི་བོ་ལ་དྭགས་སི་ལུང་པའི་ནང་ལ་དྭགས་ལུང་རྒྱའི་ནང་མ་རིན་ཅན་མ་ཡ་ཤ་ཅན་མ་རྩི་ཤན་ཡང་མ་རིན་ཐང་ཅན་ནི་ང་ཏང་ལུགས་སྲོལ་ཞིག་ནོག་ཞུ། ཡིན་ན་ཟུག་གི་ང་ཏང་ལུགས་སྲོལ་མང་པོ་ཡོད་ཀྱག། དེའི་ནང་ནས་ཡང་དེ་ནས་ཀ་མ་རྡུང་ཙོགས་ཤིག་པོ་ང་ཏང་གླུ་དབྱངས་དང་རོལ་མོ་གུན་ནི་ནོག་ཞུ། ཀ་གུན་ང་ཏང་ཤེས་རིག་ཁག་ཆེ་ཤོས་ཤིག་ཡིན་ནོག་ལེ། ཨི་གུན་ཉ་ར་ཙ་ཏེ་བོར་གོ་ཤེས་སུ་མ་ཁག་ཅན་ནི་ནོག། ཅི་ཡ་ཟེར་ན་ང་ཏང་མི་རབས་མང་པོ་རྒྱལ་པོ་ཇོ་དུས་ཙ་ན་རྒྱལ་པོ་རིམ་བྱོན་ཙ་ན་དེ་སྟིང་ན་ཡང་ང་ཏང་ཡང་དབང་སྔོན་ཙ་ནང་དེ་ནས་ཨི་ཤེས་རིག་པོ་ང་ཏང་ཕ་མེས་པོ་གུན་ནི་ང་ཏང་ནོར་སྐལ་ཞིག་གི་ཚུལ་ལ་ང་ཏང་རག་ཏག་གི་ཚུལ་ལ་ཡང་ང་ཏང་རྒྱུ་ནོར་གི་ཚུལ་ལ་ཀུ་ལེ་ཀུ་ལེ་གཅིག་ན་གཉིས་གཉིས་ན་གསུམ་མ་ལྟ་དེན་ལྟ་དེན་ལྟ་དེན་ཡོང་སེ་ད་ཨི་ཚུགས་པ་ལེ་ནོག་ཞུ། འོ་ད་གལ་ཏེ་ང་ཏང་ཙམ་གྱི་དུས་ལ་ཨི་རིན་ཅན་པོ་ཨི་ནོར་བུ་བོ་མེད་པ་ཆ་ན་དེ་ནི་ང་ཏང་ཙམ་གྱི་ནོར་བུ་མ་རིན་ཅན་ཅིག་སྐྱལ་ཏེ་ནོག་ཞུ། ག་བས་དེ་ནི་ང་ཏང་ཡོང་ཅེས་ཅན་ནི་གྲ་ཕྲུ་གུ་ནི་དེ་རོགས་ལོག་ནི་དུས་ལ་ཡོད་མེད་མཁན་སོང་ཐོག་པ་ཞུ་སྟེ་ང་ཏང་ཙམ་པ་སྒུག་ཅེས་ཟེར་ནོག་ཞུ། ང་ཏང་ར་ལམ་ལུགས་སྲོལ་བོ་སོན་ཏེ་ཐམ་ཏེ་ཁྲིལ་ཏེ་ཟུམ་སྟེ་ཉེ་ར་ཅི་སེ་བོར་གོ་ཤེས་པོ་ལ་དྭགས་པ་ཨིན་ཟེར་ས་དེ་ཁག་མ་ཆེན་མོ་ཞིག་ཡིན་ནོག། ད་ས་ད་ང་ཏང་ཚང་མ་ཐུར་རྒྱུད་ཡིན་ནོག་ཧ་ལེ། ང་ཏང་ལ་དྭགས་པོ་དེ་ནས་རྩེས་གླུ་ཤེས་རིག་རིག་གཞུང་ཅི་ཚང་མ་ན་མ་དེ་ནས་འཇིག་རྟེན་གང་པོའི་ནང་མ་ན་མིང་ཅན་ཞིག་ནང་དེ་ནས་ཤེས་རིག་ཕྱུག་པོའི་ལ་དྭགས་ཞུ་སེ་ཞུ་ཡོད་ནོག་ཧ་ལེ། སྐྱོད་པ་སང་ན་དེ་ནས་ཨི་ཤེས་རིག་ཀུན་ཁྱེར་ན་མ་ཉམས་ས་དེ་ནས་ང་ཏང་དང་པོ་ད་ཡུ་ང་ཏང་སོན་ཏེ་བོར་ཆ། གཉིས་པ་སོན་ཏེ་བོར་ཆ་ནང་མཉམ་པོ་མཉམ་པོ་དེ་ནས་མ་འོངས་པའི་ཕྲུ་གུ་མ་འོངས་པའི་རྒྱུད་འཛིན་ལ་སྟབས་ཆས་པོ་དེ་ནས་ང་ཏང་ཚང་མས་དེ་ནས་མ་ན་ཁག་ཅིག་གྱུར་ར་ནོག་ཧ་ལེ། སྐྱོད་པ་སང་ན་ད་ང་ཏང་ཨི་ཤེས་རིག་པོ་མ་རིན་ཅན་པོ་ཧ་ལེ། ག་ཁྱེར་ན་ང་ཏང་ཕ་མེས་པོ་ན་ཕར་ལ་ཨི་ཟུག་རྩེས་རེ་ཨི་ཟུག་གླུ་རེ་ཡ་ཨི་ཟུག་ང་ཏང་རོལ་མོ་རེ་ཡོད་དེ་ནོག། ག་ཁྱེར་ན་མི་ཉམས་གོང་འཕེལ་ནང་ཉམས་པ་སོར་ཆུད་ཅོ་ཅེས་པོ་དེ་ནི་ང་ཏང་ཚང་མའི་ཁག་ཡིན་ནོག་བསམ་སྟེ་བསམ་མ་རག་ག་ད། ཐུགས་རྗེ་ཆེ་ནོ་ནོ་འཕྲིན་ལས་ལེ། ད་ང་ཏང་ཚང་མ་ཐུགས་རྒྱུས་ཡིན་ནོག་གོ། ཡིན་ན་ཟོ་ག་ང་ཏང་ཀལ་ཅར་ནང་ཨི་ལམ་ལུགས་སྲོལ་ཟེར་མཁན་པོ་འཛམ་གླིང་ཡིན་ན་གང་བ་ཡུལ་ལྗོངས་ཤིག་ན་ག་ཟུག་མི་རིགས་ཤིག་གནས་སེ་ཆགས་སེ་ཡོད་ནང་རང་རང་སོ་སོའི་ལུགས་སྲོལ་ནང་བཞིན་དེ་ནས་རང་རང་སོ་སོའི་མི་ཚེ་ཕུད་སྟངས་ནང་འབྲེལ་ལེ་དེ་ནས་ཨི་ཙོགས་སེ་ང་ཏང་ཐབས་ལམ་ངུན་ཚང་མ་ཡོད་དེ་ནོག་ལེ། ད་དེ་ནང་ན་ང་ཏང་དག་ས་ལ་དྭགས་ཙོགས་མོ་ཡིན་ན་ཨི་གངས་ཅན་ཧི་མ་ལ་ཡའི་ལྗོངས་པའི་ནང་དེ་ནས་ཨི་ཤེས་རིག་ནང་མཐུན་པ་བའི་ང་ཏང་ལམ་ལུགས་སྲོལ་རེ་རང་ཡོད་དེ་ནོག་ཡ་ལེ། ད་དེ་ལམ་ལུགས་སྲོལ་ངུན་ན་ང་ཏང་རྩ་ར་ཅ་དེ་ཁྱེར་ས་ན་དེ་ཕ་མེས་པོ་ངུན་ན་ཐུག་ག་ནོག། དེ་ནས་ཕ་མེས་པོ་ངུན་ནི་ང་ཏང་ཨི་ག་ཟུག་ཞིག་ག་ཁོང་ཉམས་ལེན་ནི་ནང་ཁྱོངས་པིན་ནེ་ཞག་དང་མི་ཚེ་ནང་ཕབས་པིན་ཧེ་ཟེར་ཅིག་ང་ཏང་དག་ས་ཞིབ་དཔྱོད་ཅོ་ན་མཉམ་པོ་དེ་ནས་དེ་རྒྱ་རེ་མ་ན་ང་ཏང་མ་སྙིང་ཤོག་ཉེ་ར་ལེ་ང་ཏང་རིག་གཞུང་ཞིག་ན་ཐུག་ག་ཀྱག་ཡ་ལེ། ག་བས་ན་ང་ཏང་མི་ངུན་ནི་སེམས་སི་ནང་ཞི་བདེ་ལུས་ཤེས། མི་ངུན་གཅིག་ན་གཅིག་ན་མཐུན་ལམ་ལུས་ཤེས། ཡ་དེ་ནས་དེ་མིན་པ་ལ་ཙམ་ཞིག་ང་ཏང་ཨི་འཛམ་བུ་གླིང་འདི་ཀ་དེ་ནས་བཅུད་དི་སེམས་ཅན་ང་ཏང་གནས་སེ་ཡོད་སེ་ཏེ་མོག་བུ་ཙིག་ན་ཏང་སེ་ན་མི་ང་ཏང་ཕུར་བའི་དེ་ནས་ཅ་ཅི་བུ་ཚུགས་པ་ལ་རང་རང་སོ་སོའི་མི་ཚེ་ཕུད་སྟངས་ནང་འབྲེལ་སོ་སོ་དེ་ནོག། དེ་ནས་དེ་ཚང་མ་སྐྱིད་པོ་ཡོང་ཅེས་སི་ཐབས་ལམ་ཞིག་ང་ཏང་རིག་གཞུང་ནང་ཨི་ཤེས་རིག་པའི་ནང་ཡོད་དེ་ནོག་ཡ་ལེ། ཚང་མ་སེམས་ལ་ད་ནོར་ཀིན་ལེ་དེ་ཡང་ཉེ་རང་ནང་ཡིན་ན་དེ་ཉེ་རང་དེ་ནི་ཅེ་ནལ་པོ་ཙམ་ཞིག་གཟིགས་མཁན་ལ་རྒྱས་ལ་དེ་ནི་ཇུ་ལེ་ཞུ། དེ་ནི་ད་ཡང་ཟོལ་མོ་ན་ང་ཏང་ཡི་ལུ་ཡང་ཚང་མ་ད་མ་ནི་མང་སྟེ་མ་ནི་ཅི་ནི་ཐར་ཏེ་ཁག་ཅན་ནི་ནོག་པ་ནི་ང་ཏང་མ་ནི་ཤེས་རིག་སེ་མ་ནི་ཁག་ཆེན་མོ་ཞིག་ནོག་ཧ། སྐྱོད་པ་སང་ལ་ཡི་བོ་ང་ཏང་ད་ང་ཏང་ཚང་མའི་ཀ་རག་ལ་སི་འདུག། ང་ཏང་ཀ་ནི་ཡོང་ཅེས་ཤ་ནི་དེ་ནི་དེ་ཚུན་ཚང་མའི་ཀ་རག་ལ་ཤེས་སི་ནོག་ལེ། དེ་ནི་ང་ཏང་ཕ་མེས་པོ་གུན་ནི་ང་ཏང་མ་གཏེར་ཆེན་མོ་ཞིག་ང་ཏང་བོར་ཏེ་སྐྱོད་དེ་ནོག་པ། དེ་བོ་ང་ཏང་ཉ་ར་རྒྱབ་དགོས་ཞུ་བསམ་རག་ཡ། ཡར་རྒྱས་ཅོ་དགོས་ཤེས་ཟེར་ནོག། ཡོ་སྐྱོབ་སྟེ་བོར་དགོས་ཤེས་ཟེར་ནོག། དེ་ནི་མི་མང་ཚང་མ་ལ་འཕྲོད་དགོས་འཕྲོད་ཅུག་དགོས་ཤེས་ཟེར་ནོག། ཡ་དེ་ནི་མ་འོངས་པའི་ང་ཏང་ཆུན་ཚང་མ་ལ་དེ་ནི་སྐུལ་ཚང་མ་ལ་སོགས་ཏེ་ང་ཏང་ལབ་ཅེས་སི་བརྩོན་འགྲུས་ཅོ་ལེ། ང་ཏང་ཚང་མ་ལ་མཁྱེན་མཁྱེན་པར་དོ་ནོག། ང་ཏང་ལགས་སེ་ཤེས་རིག་པོ་མ་ཕྱུག་པོ་ནོག་ཧ་ལ་ལེ། དེ་ནང་ནས་ཡང་དེ་ནས་དང་དེ་རིང་དུས་ཟེར་ན་ད་དེ་བ་སང་མ་ནས་ཚ་ད་ཤེས་རིག་པོ་སྲུང་དགོས་ཤེས། མ་ཁག་ཅན་སོང་སྟེ་ཡོད་དེ་ནོག་ལེ། ཀ་ཟུག་ཤེས་རིག་མ་ནི་ང་ཏི་ལ་དྭགས་སི་ཤེས་རིག་ཀ་ཟུག་ཞིག་ཡིན་ནང་ཅའི་ང་ཏང་རོལ་མོ་རོལ་མཁན་ཅིག་ཡིན་འགྲོ། ཅའི་ང་ཏང་གཞུང་ལུགས་བཏང་མཁན་ཅིག་ཡིན་འགྲོ། ཅའི་ང་ཏང་མ་ནི་ས་ཐོག་པ་ང་ཏང་ཞིང་ཁང་ལ་ཤོག་མཁན་ཅིག་ཡིན་འགྲོ། ཀ་ཟུག་ཤེས་རིག་ང་ཏང་ཀ་ཟུག་ཁག་ཅིག་ཡོད་ནང་ཏེ་འོན་སྲུང་དགོས་ཤེས་ཏེ་འོན་ཤེས་དགོས་ཤེས་ཚང་མའི་ནང་ནས་ཁག་ཆེན་མོ་ཡིན་ནོག་ཧ་ལ་ནོ། རོལ་མོ་རོལ་མཁན་ནི་ང་ཞེ་རེ་ཕྲུ་གུ་ཞིག་རོལ་མོ་རོལ་མཁན་ཅིག་ཡིན་ན་དེ་རིང་ཕ་མ་འོ་ནེ་པར་ཀ་རི་ཀ་ཀ་ཨ་བ་རོལ་མོ་རོལ་ལ་ཆད། ཨ་བ་ད་མ་སུ་ན་རྡུང་བ་ལ་ཆད། ཏེ་བེ་ཀ་ཕྲུ་གུ་ཁྲིད་དེ་མ་ཆ་ན་ཏེ་ཕྲུ་གུ་ད་མ་སུ་ན་ན་སྤོབས་པ་ཐག་རིང་ཆ་རུ་བ་ཉེ་རང་རེ། ཅི་ཟེར་ན་ཁྲོམ་སེ་ན་ཕྲུ་གུ་ལག་ཏུ་ཐམས་སེ་ཁྲིད་དེ་མ་ཁྱེར་ཨ་མ་ཁྲེལ་དད་ཅན་ཅོས་པ་བ་གཉིས་གཉིས་གསུམ་གསུམ་ང་ཏང་ཀ་ཟུག་ཆ་ཅན་ཆ་མ་ནོག་གི། ང་སོང་པ་འགྲིག་ཙམ་ཁྱོད་རང་ཁང་པ་འདུག་སོང་པ་ཕྲུ་གུ་ཕངས་ས་མ་ཆ་རུ་བ་ཏེ་ཕྲུ་གུ་ཅང་སང་མ་མཐོང་ང་ནོག་པ་མ་ནེ། ཏེ་ན་བེ་རང་ང་ཏི་ལ་དྭགས་སི་ཤེས་རིག་པོ་སྟོང་སེང་ཆ་ཅེས་ཁ་ཏོན་ཆེན་ཆ་ཅེས་པོ་ང་མཐོང་ཅེས་ལ་ཏེ་འོན་མ་སེམས་པ་སྐྱོ་མེད་སྤེ་ར་འདུག་ནོག་ཡ་བདེན་པ་ལེ། ཡང་ཨིན་ན་ན་ཉམ་པོ་ཉམ་པོ་ང་ཏི་ཤེས་རིག་ཕྱུག་པོ་བོ་ང་ཏི་ཨི་ཤེས་རིག་ཁག་ཅན་པོ་ཡོང་ཅེས་ཤེས་ནི་ཕྲུ་གུ་ངུན་ནི་ནང་ང་ཀ་ཟུག་ག་བཏང་དགོས་ཤེས་ནོག་ཡ་ཁོང་ཚུགས་པ་ཀ་ཟུག་ག་སླེབས་བཅུག་དགོས་ཤེས་ཨིན་ནོག་ཞུས་ཏེ་ཞུ་བ་ཕུལ་པ་ཁོང་ང་དྲི་བ་དྲིས་པ་ཁོང་ངི་ཨི་ཟུག་མོལ་ལ་མཛད། ད་ཐབས་ཅིག་ཅིག་པེ་ནོག་རང་ལེ། ང་ཏང་ཨི་ཤེས་རིག་པོ་ཤི་ཡ་མ་ནོག་ཁོ་རང་ན་ཁོ་རང་ལེ། ང་ཏང་ས་ན་ས་ཅི་ཡ་ས་ད་ནོག་ཟེར་ད་ཁ་མ་ཏང་འདུག་ན། མ་རྩེ་ཡ་འདུག་ན་ལུ་མ་ཏང་འདུག་ན་ལུ་འདན་མ་ཏང་འདུག་ན་ཡ་ང་ཏང་ཨི་ཀ་ཚེ་ལུ་རང་སོ་ལ་ཉ་ར་ཅི་སེ་མ་བོར་ན་ཁོ་ཤི་ཅེས་ཡ་ལེ། ཏེ་ནེ་ཤི་ཡ་ཤི་ཡང་སོན་ཅིག་ཅེས་མ་ཀ་སུ་ཆ་ཅེས་ནོག་ཨི་ཏེ་ནི་ནག་ལེ། ཏེ་ཕི་ཡ་ཏེ་ནེ་ཡུན་སོན་ཏེ་མ་གྱུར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 ་སྟན་པོ་ནང་སྟན་པོ་ལུ་ཤི་ཅེས་སི་ཕི་ཡ་འོ་ད་ཨི་ཐས་པོ་དག་སེ་ང་ཏང་ཨི་ང་ཏང་ཅོ་མི་ལུ་སོང་ཅི་ལོ་ལེ། ལ་དྭགས་རོལ་དབྱངས་ནོར་སྐལ་ཞིག་ནང་འོ་ད་ཨི་ཙོགས་སུ་ཚོགས་པ་བཙུགས་ཏེ་ང་ཏང་ཨི་འུན་ཡང་དང་ཡང་ཏེ་ནེ་ཧོལ་ཧོལ་ལི་ཚུལ་ལ་ཨི་སུན་ཚུལ་ལ་ཕིས་དུ་སི་ཚུལ་ལ་ཆང་དུ་སི་ཚུལ་ལ་ཏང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 ་འདུག་ན་ཏེ་ནེ་ཨི་ཡང་སོན་ཏེ་སོན་ཏེ་སོན་ཏེ་འུ་བཞུགས་སེ་བཞུགས་སེ་བཞུགས་སེ་ཡོང་ཅེས་ཡིན་ནོག་པ་ཇུ། མང་ཆེ་ཨི་འུ་ང་ཏང་ཚང་མས་ཏང་དགོས་ཤེས་མ་ཁག་ཅན་ཡིན་ནོག། བརྩོན་དགོས་ཤེས་རིག་པ་ལ་ནི་བརྩོན་འགྲུས་བྱེད་ཟེར་ཏེ། བརྩོན་འགྲུས་སྐལ་ཏེ་མཛད་དེ་ཨི་གླུ་དབྱངས་དང་རོལ་མོ་ང་ཚོ་ཕ་མེས་པོའི་ནོར་སྐལ་ལི་ཚུལ་ལ་ང་ཏང་ཚང་མས་བསྡམས་སེ་དྲིལ་ཏེ་བསྡམས་སེ་ཉ་ར་ཅོས་སེ་བོར་ར་མཛད་ན་ཏེ་ནེ་ང་ཏང་ཚང་མའི་ནོར་སྐལ་བོ་ཡང་སོང་ཆ་ཅེས་མ་ནོག་ལེ། ཨི་ཙོགས་སི་ལུགས་སྲོལ་ཅིག་ཨི་ཙོགས་སི་ཤེས་རིག་ཅིག་ངའི་བསམ་པ་ན་འཛམ་བུ་གླིང་ག་རུའང་མེད་ཀ་ཏུ་པད་སོ་སོ་ཞིག་ནོག་ལེ། ང་ཏང་མ་ནེ་ལ་དྭགས་སི་ཨི་ནོར་སྐལ་བོ་ལ་དྭགས་སི་ཨི་རྩེས་པོ་གླུ་བོ་དབྱངས་པོ་པད་སོ་སོའི་ནང་ལ་སྐྱོད་སོང་ས་ན་ཡིན། གཞོན་ནུ་ནོ་ནོ་ནོ་མོ་ཚ་བོ་ཚ་མོ་ཚང་མ་ལ་དེ་ན་བཞིན་ཡོད་བདེན་པ་ནོག། དུས་ནང་བསྟུན་ཏེ་རྒྱུ་ཆ་ནང་བསྟུན་ཏེ་ང་ཏང་དང་དེ་རིང་རྩེས་དང་དེ་རིང་གླུའང་སལ་དགོས། ཡིན་ནང་ལྟོས་སང་ང་ཅ་རིན་ཅ་རིག་པོ་ང་ཏང་རང་ལུགས་སྲོལ་ལི་རྩེས་ལུགས་སྲོལ་ལི་ལུགས་རྩ་རི་ཡང་རོལ་མོ་དང་རྒྱན་ཆ་གུན་ལ་ཅོ་མཛད་ན་དེ་ནི་ཡུལ་ཚང་མ་ང་ཏང་ལ་དྭགས་སི་རྫས་ཤིག་ནོག། ལ་དྭགས་སི་རྒྱན་ཅིག་ནོག། ཡང་ལ་དྭགས་སི་ནོར་བུ་ཞིག་ནོག་ཇུ། ང་ཏང་ལ་དྭགས་སི་རྒྱུ་ནོར་དཔལ་འབྱོར་རི་ཀ་མ་ཁྱད་དར་བདེ་མོ་སླེབས་ཅེས་ནོག་ཇུ། ཆེན་མོ་སླེབས་ཅེས་ནོག་ཇུ། ཡར་རྒྱས་ཆ་ཅེས་ནོག་ལེ། གོང་འཕེལ་ཆ་ཅེས་ནོག། ཡིན་ནང་ཡར་རྒྱས་སི་ལམ་ཆེན་པོའི་ནང་ཡོང་སྟོར་བཅུག་ལོ་མེད་ལོ། མེ་མོ་རི་མང་ཡོད་ཀག་ཇུ། ཚིག་སང་ཡོད་ཀག་ལེ། ཁྱོན་ནང་ཡོད་ཀག་ལེ། བསྟོད་པའང་ཡོད་ཀག་ཇུ། ཡ་ཉེ་རང་ལེ་ཁོ་རང་མ་ནི་སང་སྟེགས་སེ་བོར་ཅེས་སི་ལུའང་ང་ཏང་ཡོད་དེ་ནོག་ཇུ། ད་རག་ས་ཉེ་མོ་ཉེ་རང་ཉེ་མོ་ན་རིང་མེ་ཁྲོས་འདུག་པ་སང་ན་དེ་རིང་ང་ཏང་གཞུང་ལུགས་མང་པོའི་ནང་མ་ནི་ཁོ་རང་དཔེར་ན་བ་ཁེ་དྲག་པོ་ནོག་ཉེ་རང་ཀ་ཟུག་བདེ་མོ་བཏུམ་སེ་རག་ཇུ། མ་མ་གྱུར་བརྟན་པོ་ནོག་ཇུ། ཀ་ཟུག་བདེ་མོ་བཏུམ་སེ་རག་ཉེ་རང་ལེ། སི་ཀིམ་པདྨ་ཅན་ནི་ནོག་ལེ། སྐར་རྡོར་རྒྱ་ནག་རྒྱལ་ས་ཡིན་ནོག་ཇུ། ཡ་དེ་ན་ཙོགས་ལ་ཉེ་རང་མ་ནི་ཁོ་མི་དགའ་ཁན་ནི་མི་གུན་ནི་ཆུ་ཡོགས་མ་རྩེ་ཟེར། མི་བསྟོད་ཁན་ནི་མི་གུན་ནི་ཆུ་ཡོགས་མ་རྩེ་ཟེར། ཆུ་ཡོགས་མ་རྩེ་ཅི་ཡ་མི་རྩེ་དེ་མི་ཚེ་བོ་ནང་ཙམ་ཞིག་ཡོད། ད་ཡིན་ནའང་ཁྲེལ་ཆེ་རག་ལེ། མི་རག་པ་མར་དོན་དག་གལ་ཏེ་ཟུམ་སེ་ཁྱོང་ན་རྩ་ལེ་རུག་སེ་ཁྱོང་ན་དེ་ན་དོན་དག་ཆེན་མོ་ཞིག་མི་རག་ལེ། མི་དགའ་ཁན་ནི་མི་གུན་ནི་ཆུ་ཡོགས་མ་རྩེ་ཟེར། ཆུ་ཡོགས་མ་རྩེ་ཅི་མི་རྩེ་དེ་དུན་ཉད་པོ་ཙམ་ཞིག་ཡོད། འོ་ན་ད་ཁོ་མི་དགའ་ཁན་ཡོང་ཅེས་ལ་ཉེ་རང་ཉེ་མོ་རིང་མོ་ཅོ་ན། དེ་ཙོགས་ལ་ཉེ་རང་ཨ་ལེ། ད་དཔེར་ན་ཉེ་རང་ཨ་ལེ། ཀ་པ་སེ་རེ་ཅེས་ཀྱི་མ་བཞེངས་པའི་དགོན་པ། མ་མ་གྱུར་བརྟན་པོ་རུ་བཞུགས་སོང་ཟེར་ན་དགོན་པ་ཚོ་བཞེངས་པ་འདྲ། ཀ་ཟུག་བདེ་མོ་ཅོས་སེ་རང་ཉེ་རང་ཨ་ལེ། རང་ངི་ཉེ་མོ་བོ་མ་ནི་མཁར་ཙོགས་ཡིན་དགོན་པ་ཙོགས་ཡིན། གལ་ཏེ་ཉེ་མོ་ཉེ་རང་མ་གྱུར་པར་བརྟན་པོ་བཞུགས་ན་ནི། དེ་ནས་བདེན་པ་ངས་དེ་རིང་བསྟོད་པ་བཏང་ན་ཉེ་རང་འོ་ཤེས་ཡོད། བསྟོད་པ་བཏང་ན་ང་སྙིང་ཁམས་ཚག་ཆད། བསྟོད་པ་བཏང་ན་ངའི་བུ་གགས་པོ་ཉེ་རང་ཀ་ཕིང་ཉན་ཆེ་རག་ཟེར་ཏེ་འོ་དེ་ཙོགས་ལ་བཏུམ་སོད་ཀག་ཡ་ལེ། ད་ས་ད་ཚང་མ་སང་སྔན་ལ་ད་ཧ་ལེ་ང་ཏང་མ་འོངས་པའི་རྒྱུད་འཛིན་ཀུན་ལ་སྟབས་ཆས་པོ་ང་ཏང་ཚང་མ་ཁག་གི་ནོག་ཧ་ལེ། སོང་པ་སང་ང་ཏང་ག་ཟུག་ཐབས་ཤིག་ག་ཉན་འདུག་ག་ལེ། ག་ཟུག་ཐབས་ཤིག་ག་ཨི་མ་འོངས་པའི་རྒྱུད་འཛིན་ཀུན་ཨི་ཕྲུ་གུ་ཀུན་ཧ་ལེ་གཞོན་གཞོན་ཀུན་ལ་ ཏེ་ནེ་བཏང་ངེ་ནོག། དོ་ལ་ང་ཏང་ཐབས་མ་མང་པོ་ཏེ་ནེ་གཞུང་གི་ཕྱོགས་ནང་མཛད་དེ་ནི་ནོག། སྒེར་རི་ཕྱོགས་ནང་མང་པོ་གི་མཛད་དེ་ནི་ནོག་ཧ་ལེ། ཏེ་ནེ་དེ་བོ་སྐྱོད་པ་ང་ཏང་ཕྱོགས་ནང་ཏེ་ནེ་ང་ཏང་ཧ་ལེ་སྤྱི་ཚོགས་དྲ་རྒྱའི་ཀ་ཏེ་ནེ་ཝཊས་ཨེབ་ཀ་ཨི་ཟུག་ང་ཏང་གུ་རུབ་ཅིག་ཅོས་ཡོད་ད་ལེ། ག་ལ་Musical Heritage of Ladakh ཟེར་རེད། ཏེ་ནང་ང་ཏེ་ནེ་ང་ཏང་མེས་པོ་མ་ན་གླུ་བཏང་ཁན་ནི་ཏེ་ནེ་ང་ཏང་མེས་པོ་ན་བཏང་སྤ་ཏེ་ནེ་མ་འོངས་ཏེ་དང་ཏེ་ནེ་རྒྱུད་འཛིན་ཧ་ལེ་ཕྲུ་གུ་ཏེ་ནེ་གཞོན་གཞོན་མ་མང་པོ་ཡོད། རང་ངོ་ནི་ཏེ་ནེ་ང་ཏང་ཧ་ལེ་མེས་པོ་ངོ་ནི་ཀ་ན་ལྟད་མོ་ཅོས་སེ་ཏེ་ནེ་མེས་པོ་ངོ་ནི་ཀ་ན་ཏེ་གླུ་ག་ཟུག་བ་བཏང་འདུག་གཟིགས་སེ་ཏེ་ནེ་ཏེ་བོ་ང་ཏང་ཨི་ཕྲུ་གུ་ངོ་ལ་ཚོར་ཐུབ་ཅ་ནང་ཏེ་ནེ་ཕྲུ་གུ་ངོ་ནི་ཀ་ན་ང་ཏང་ཏེ་གླུ་བཏང་ཐུབ་ཅ་སེ་ཏེ་ནེ་བརྩོན་འགྲུས་རེ་ཅོ་ནིན་ཀ་ས། ང་ཅོ་ཅོ་ཕྲུ་གུ་ཕངས་སེ་ཁྱེད་རང་མཛེས་སེ་མོ་ལྟ་སེ་ཡོངས་པིན། ཅི་ཡ་ཡོངས་པིན་ཟེར་ན་ཉེ་རང་མ་ན་བདེ་མོ་ཚོར་ང་ཅན་ཚོར་ད་ཏེ་བོ་ལྕེ་ཞིག་བཀོལ་ཏེ་ནོག་ལེ། བདུད་འདུལ་ལ་ཆ་ཙ་ན་ཏེ་ཨ་ལྕགས་སི་པ་ཏེ་ན་མཛེས་སེ་མོ་ཡོད་པ་སང་ན་ཏེ་བོ་ལྕེ་བཀོལ་ཏེ་གོ་མ་ཕེས་པ་སང་ན་ང་ཏེ་ཙོགས་སི་ཅོ་ཅོ་ཕྲུ་གུ་སོ་ཇོ་ཧར་ནང་མུ་ཏིག་ཡ་སེན་མོ་དཀར་ནང་མི་དཀར་ཡ་ཏེ་ན་ཙོགས་ལ་མིག་མ་ནག་ན་མིག་ནག་ཏེ་ཟུག་ཅོ་ཅོ་ང་སྐྱུར་རེ་ཡོངས་པིན། ཕངས་སེ་ཡོངས་པིན། ཅི་ཡ་ཁྱེད་རང་བསམ་སྟེ་ཡོངས་པིན། ཁྱེ་རི་མིང་བྲིས་སེ་ཡོངས་པིན། ཁྱེ་རི་ཁན་བྲིས་སེ་ཡོངས་པིན་ཟེར་ཏེ་ཏེ་སྟིང་ན་ཏེ་ནེ་མཛེས་སེ་མེ་ཁོ་ཨ་གོ་ཕེ་ཡ་ནོག་པ་ལེ། ངས་ཅ་ཧྲུལ་ལ་མཉམ་པོ་ཅང་ཧྲུལ་ལ་མཉམ་པོ་མེ་མེ་ཀ་ན་ལྷས་པིན། ཨ་བི་ཀ་ན་ལྷས་པིན། ངས་ཝན་ལ་དགེ་བཤེས་ཝན་ལ་ཡུལ་སྤང་ཝན་ཀ་ལྷས་པིན། ཉེ་རང་ཏེ་ལྷབ་ཀ་ནི་ཐུགས་རྗེ་དེ་རིང་ཉེ་རང་ངའི་མདུན་ལ་ཡོད་དེ་ནོག། ཡང་ང་དྲི་བ་དྲིས་ནོག། ང་དྲི་བ་དྲིས་ལན་བཏང་ཅེས་སི་ཏེ་བེ་ལུགས་པོ་ཏེ་ཤེས་པོ་ཏེ་ཡོན་ཏན་ཆུང་ངུན་པོ་ང་ངའི་ཕ་མེས་པོ་ངི་ཀ་ན་ཐོབ་ཀ་ནི་རྒྱུ་ནོར་ཆེན་མོ་ཞིག་ཨིན། གའོ་ཉེ་རང་ཡང་ལྟ་ད། འི་དྲི་བ་བོ་མ་ཁག་ཅན་དྲི་བ་ཟེར་ནོ་ནོ་འཕྲིན་ལས་ལེ། དྲི་བ་མ་ཁག་ཅན་ཞིག་ཨིན་ནོག་ལེ། ད་ག་ཟུག་ག་ཁག་ཅན་ཨིན་ནོག་ཞུ་ན། དག་ས་ང་ཏང་འི་ཤེས་རིག་ལམ་ལུགས་སྲོལ་བཟང་པོ་ཏེ་ནེ་ངས་ད་རེས་སྔོན་ལ་ཞུ་བ་ཙོགས་ལ། རྒྱ་གར་རི་ང་ཏང་མ་ལོ་2500་600་སྔ་ནེ་ང་ཏང་ཐབས་ལམ་མ་བཟང་པོ་རེ་ཨིན་ཀྱག། ད་ཏེ་ངོ་ཡོང་ཅེས་ས་ནེ་ང་ཏང་ཕྲུ་གུ་ངོ་ཡོང་ཅེས་ས་ནེ་ང་ཏང་རྒྱུད་འཛིན་ངུན་ལ་ཏེ་ནེ་ཉམས་མ་ཅུག་ག་སྟོང་མ་ཅུག་ག་ཞིག་མ་ཅུག་ག་ཚིར་ཀ་ངུན་ཁོང་ཚག་པ་ལྟ་ཅེས་པོ་ནོར་སྐལ་ལི་ཚུལ་ལ་ལྟ་ཅེས་པོ་དག་ས་ང་ཏང་ཙོགས་སི་ཏེ་ནེ་དུས་རབས་སི་ཀ་ཡོད་ཀ་ནི་མི་ངུན་ནི་ཁག་མ་ཆེན་མོ་ནོག་ལེ། ད་ཨིན་ན་ཅི་ནོག་ཞུ་སེ་ང་ཏང་གལ་ཏེ་སྤེ་ར་ལ་སྒྲ་ཅ་ཏེ་ཁྱེར་ན་ལེ། ཏེ་ནེ་མདང་དེ་རིང་ང་ཏང་བརྒྱ་ཕྲག་21་པའི་ནང་འཛམ་བུ་གླིང་ཡུལ་ལྗོངས་གང་བོ་ཞིག་ག་ང་ཏང་ཆ་ནང་ཤར་ལྷོ་ནུབ་བྱང་གང་བོ་ལ་གནས་མཁན་ཅིག་ཨིན་ནང་ད་རྒྱུ་ནོར་དཔལ་འབྱོར་རི་ཐོག་ན་མ་ཕྱུག་པོ་ནང་འགྲངས་སེ་ངོམས་སེ་ཚིམས་སེ་ཡོད་དེ་ནོག་ཡ་ལེ། སྐྱོད་པ་སང་ད་མི་ངུན་ལ་གལ་ཏེ་སྡུག་བསྔལ་ཅིག་ན་ཐད་དེད་ན། ཏེ་ནེ་ཏེ་བོ་ནོག་ལེ་སེམས་སི་སྡུག་བསྔལ། སེམས་སི་ཁོང་ཁྲོ་ཡོད་ཀྱག་ལེ། སེམས་སི་ནང་མ་མི་སྐྱིད་པ་ཡོང་ཡོད་ཀྱག་ལེ། ཏེ་སྐྱིད་པོ་ནང་དགའ་མོ་ནོར་ནང་ཅ་ལག་ནང་པེ་ནེ་ང་ཏང་ཉོ་ཉན་ཅེས་མེད་ཀྱག་ལེ། ཏེ་བོ་ཁྱེར་ཏེ་ན་ང་ཏང་ཙལ་གོ་ཤེས་ཡོད་ཀྱག། ཐབས་ལམ་ཡོད་ཀྱག་ལེ། འོ་འི་ཐབས་ལམ་ངུན་ང་ཏང་བརྗེད་མ་ཅུག་ག་ཕ་མེས་པོ་ན་ཏང་སྐན་ཅིག་ང་ཏང་དག་ས་ཚག་པའི་རྒྱུད་འཛིན་ངུན་ནི་ནང་ཞག་དང་མི་ཚེ་ནང་ཕབས་སེ་ཡོད་མཁན་བོ། མ་འོངས་པའི་རྒྱུད་འཛིན་ངུན་ལ་ལྟ་ཅེས་པོ་ང་ཏང་ཚང་མས་ཏེ་ནང་ནའང་ཏེ་ནེ་བླ་མ་གོང་མ་འོ་ནི་ཡ་ད་ན་ཙོགས་ལ་ཏེ་ནེ་རྒྱལ་པོ་གོང་མ་འོ་ནི་ང་ཏང་སྲིད་དི་དབུ་སྐྱོང་འོ་ནི་ཚོགས་པའི་དབུ་སྐྱོང་འོ་ནི་འགོ་པ་མེམ་བར་འོ་ནི་ལས་སྣེ་པ་འོ་ནི་ཏེ་ནེ་ང་ཏང་འདྲ་འདྲ་མཉམ་མཉམ་ཚང་མས་ང་ཏང་ཁག་མ་ཆེན་མོ་ཞིག་ཨིན་ནོག་བསམ་མ་རག། འི་བོ་ད་ང་ཏང་གཅིག་པོ་མེན་པ་ཏེ་ནེ་ཕ་མ་ཚང་མ་ཏེ་ནེ་མ་ནེ་དབུ་སྐྱོང་ཚང་མ་ཏེ་ནེ་ལ་དྭགས་གོང་དུ་ང་ཏང་ད་ལ་དྭགས་སི་ནང་ང་ཏང་ལ་དྭགས་པ་ཡིན་མཁན་མི་ཟེར་ཏེ་ང་ཏང་ཏེ་ནེ་ང་ཏང་ར་སྐད་ནང་ཏེ་ནེ་ཡེ་ཞུ་བ་ཙོགས་ཏེ་ནེ་ང་ཏང་ཆས་ནང་ང་ཏང་དོན་ཏང་གུན་ཏེ་གུན་ང་ཏང་ཏེ་ནེ་ཕྲུ་གུ་ལ་ང་ཏང་ཡེ་མ་ལབ་ན་ཏེ་ནེ་ཕྲུ་གུ་ལ་ཧ་གོ་ཅེས་མ་ནོག་ཧ་ལེ། སྐྱོད་པ་སང་ན་ང་ཏང་རང་ཏེ་ནེ་ལོ་ཚེ་ས་ནེ་གཞོན་སྐྱེས་ཚང་མ་ཕྲུ་གུ་ཚང་མ་ཡ་སློབ་གྲྭ་སྐྱོད་མཁན་ནི་ཕྲུ་གུ་ཚང་མ་ལ་འི་ཙོགས་གུན་ནི་ཏེ་ནེ་འི་ཙོགས་གུན་ནི་རིན་ཐང་པོ་ང་ཏང་ཤར་དགོས་ཟེར་ནོག་ཧ་ལེ། དཔེར་ན་ང་ཏང་ཏེ་ནེ་དེ་རིང་ང་ཏང་གཞུང་ལུགས་ཤིག་ང་ཏང་ཅིག་ཅིག་གི་ས་ལ་ང་ཏང་ཉན་ན་ནོག་ལེ། ཨིན་ནའང་ཏེ་ནེ་ཏེ་གཞུང་ལུགས་པའི་རྒྱབ་པོ་ལ་ཀྲོལ་ཏེ་ཉན་ཏང་ང་ཚིག་ན་ཏེ་གཞུང་ལུགས་པོ་ཀ་དུས་རབས་ཤིག་གི་ནང་ཨིན་ད་ཧ་ལེ། ལོ་400་500་རེ་སྔུན་ལ་ཡོང་འདུག་ལེ། སྐྱོད་པ་སང་ན་ཏེ་ནེ་ཏེ་400་500་སྔུན་ལ་ང་ཏང་ལོ་རྒྱུས་ཤིག་ཏེ་གཞུང་ལུགས་པའི་ནང་ཧ་གོ་རུག་ཧ་ལེ། སྐྱོད་པ་སང་ན་འི་བོ་ན་ཅིག་ནི་མ་རེ་རྒྱལ་རབས་སོགས་ཤིག་ཡོང་འདུག་ལེ། ང་ཏང་ཏེ་བོ་སྤྲོ་བ་ཡོང་བཅུག་ཅེས་པོ་ཧ་གོ་བཅུག་སྟེ་ང་ཏང་ཕྲུ་གུ་ལ་ཞུ་བ་ཅིག་ནང་ཏེ་ནེ་གཞོན་ནུ་གུན་ལ་ཞུ་བ་ཅིག་ནང་གཞོན་ནུ་མང་པོ་ནོག་དག་ས་མ་ཧྲན་ཏེ་ཚ་ནང་ཁུར་འདུག་ལེ། ཚང་མས་ལབ་པ་མཛད་དང་མཛད་འདུག། ཕྲུ་གུ་ལ་སྤྲོ་བ་སྐྱེ་བཅུག་དགོས་ཟེར་ནོག་ལེ། འི་གུན་གླུ་རེ་རེ་སེ་དོན་དག་པོ་ང་ཏང་ཏེ་ནེ་འི་ང་ཏང་ཡང་རོལ་མོ་གུན་ང་ཏང་ཀ་ནེ་ཡོང་སེ་ནོག། ཏེ་གུན་ནི་སྐོར་གུན་ང་ཏང་གཞོན་ནུ་གུན་ལ་གཞོན་སྐྱེས་གུན་ལ་ང་ཏང་ཧ་གོ་བཅུག་སྟེ་ཀྲོལ་རྒྱབ་སྟེ་ང་ཏང་ཞུ་ན་ཏེ་ནེ་ཁོང་ལ་ཕན་པ་ཧ་གོ་རུག་པས། ཏེ་ནེ་ཁོང་ལ་མ་བདེ་མོ་ཚོར་འདུག་སྤྲོ་བ་ཡོང་འདུག། འདུག་ལེ། དེ་ནི་ཁོང་ལ་དོགས་པ་སྐྱེ་རུག། དེ་ནི་སྦྱང་ཅེས་སི་དེ་ནི་མ་ནི་སྦྱང་དགོས་སི་ཟག་པ་ལ་ཟེར་ས་ཁོང་ན་མ་སྐྱིད་པོ་ཐོབ་པའི་ཀ་སེ་ཞུ། ཨིན་ན་ནང་མཉམ་པོ་དེ་ནི་དེ་རིང་གི་བི་ཌིའོ་ནང་ཨིན་ན་ཚུགས་པ་ཡིན། སྟིང་མ་ཡང་མགྱོགས་པ་ནང་མ་བི་ཌིའོ་སོ་མ་ཞིག་ཁུར་ཏེ་ཉེ་ཚུགས་པ་ཡང་མཇལ་ཡིན། དེ་དེ་ཚུགས་པ་དགོངས་པ་སལ་ལ་ཛད། ཇུ་ལེ།